ສະບາຍດີ ສະບາຍດີ. ມື້ນີ້ຈະພາໄປເບິ່ງບັນຍາກາດຄວາມງາມຂອງເມືອງມໍລະດົກໂລກ ເມືອງຫຼວງພະບາງ, ນັ່ງລົດໄຟຈາກນະຄອນຫຼວງວຽງຈັນໄປ. ການເດີນທາງຊ່ວງນີ້ຮູ້ສຶກວ່າສະດວກສະບາຍດີຂຶ້ນເນາະ ຖ້າເດີນທາງໂດຍລົດໄຟ. ຖ້າໃຜຈະເອົາລົດໄປຫຼວງພະບາງ ຕ້ອງໄດ້ສຳຫຼວດເສັ້ນທາງຢ່າງຄັກແນ່ ເພາະວ່າເນື່ອງຈາກເປັນລະດູຝົນ ອາດຈະມີບັນຫາລະຫວ່າງທາງຫຼືບໍ່ ອັນນີ້ກໍບໍ່ແນ່ໃຈ. ກໍຂໍແນະນຳໃຫ້ນັ່ງລົດໄຟໄປ ຮູ້ສຶກວ່າຈະປະຢັດເວລາ ໃຊ້ເວລາປະມານ 2 ຊົ່ວໂມງກໍຮອດຫຼວງພະບາງ. ຕອນນີ້ພວກເຮົາກໍມາຮອດ ໃກ້ຈະຮອດຫຼວງພະບາງແລ້ວເນາະ ກໍຖ້າເບິ່ງບັນຍາກາດນຳກັນ. ໃນວັນທີ່ໂລກດູງຽບເຫງົາ ໃນວັນທີ່ຫົວໃຈອ່ອນລ້າ ຢາກໃຫ້ເທອຮູ້ໄວ້ ເທອໄມ່ໄດ້ຢູ່ຄົນດຽວ. ບາງຄົນຍິ້ມໃຫ້ເຮົາເຫັນທຸກວັນ ແຕ່ຂ້າງໃນກຳລັງຮ້ອງໄຫ້. ບາງຄົນດູເຂັ້ມແຂງເຫຼືອເກີນ ແຕ່ກຳລັງແບກຄວາມເຈັບປວດເອົາໄວ້. ແລະຄຳວ່າໄມ່ເປັນໄລ ທີ່ໄດ້ຍິນຢູ່ບ່ອຍຄັ້ງ ອາດເປັນສຽງຮ້ອງຂໍເບົາໆ ທີ່ໄມ່ມີໃຜໄດ້ຍິນ. ເຮົາໄມ່ມີທາງຮູ້ເລີຍວ່າໃຜກຳລັງສູ້ກັບອະໄລຢູ່. ບາງບາດແຜມອງໄມ່ເຫັນ ແຕ່ເຈັບປວດເກີນກວ່າຈະອະທິບາຍ. ຄຸນໄມ່ໄດ້ຢູ່ຄົນດຽວ ບົນເສັ້ນທາງທີ່ເໜື່ອຍລ້າ. ຍັງມີໃຜບາງຄົນທີ່ພ້ອມຈະຮັບຟັງນ້ຳຕາ ໃນວັນທີ່ໂລກໄມ່ໃຈດີ, ໃນວັນທີ່ເທອໝົດແຮງຈະກ້າວໄປ. ຢ່າລືມວ່າມີຄົນຫ່ວງໃຍ ແລະຍັງເຊື່ອໃນຕົວເທອສະເໝີ. ຄຸນໄມ່ໄດ້ຢູ່ຄົນດຽວ. ຄວາມໂດດດ່ຽວບາງຄັ້ງໄມ່ໄດ້ເກີດຈາກການຢູ່ຄົນດຽວ, ແຕ່ເກີດຈາກຄວາມຮູ້ສຶກວ່າໄມ່ມີໃຜເຂົ້າໃຈຫົວໃຈຂອງເຮົາ. ບາງຄົນຕໍ່ສູ້ກັບຄວາມເສົ້າທຸກຄືນໂດຍໄມ່ມີໃຜຮູ້, ພະຍາຍາມຍິ້ມໃຫ້ໂລກດູ ທັງທີ່ຂ້າງໃນກຳລັງພັງທະລາຍ. ການຮ້ອງໄຫ້ໄມ່ໃຊ່ຄວາມຜິດ, ການເໜື່ອຍລ້າໄມ່ໃຊ່ຄວາມພ່າຍແພ້, ແລະການຂໍຄວາມຊ່ວຍເຫຼືອໄມ່ໃຊ່ເລື່ອງໜ້າອາຍເລີຍ. ຄຸນໄມ່ໄດ້ຢູ່ຄົນດຽວ ບົນເສັ້ນທາງທີ່ເໜື່ອຍລ້າ, ຍັງມີມືອີກຫຼາຍມືທີ່ພ້ອມຈະພາເທອຜ່ານເວລາ. ພຽງຄຳຖາມສັ້ນໆວ່າວັນນີ້ເທອໄຫວໄໝ ອາດກາຍເປັນແສງສະຫວ່າງໃນຄືນທີ່ມືດມົນທີ່ສຸດ. ຄຸນໄມ່ໄດ້ຢູ່ຄົນ ຫາກວັນນີ້ເທອກຳລັງເຈັບປວດ ຢາກໃຫ້ເທອ ມາຫຼວງພະບາງຄັ້ງນີ້ໄດ້ມີໂອກາດໄດ້ມາພັກຢູ່ໃກ້ກັບວັດໜອງ ຊຶ່ງເປັນວັດໜຶ່ງທີ່ເກົ່າແກ່ທີ່ສຸດຢູ່ໃນຫຼວງພະບາງເນາະ, ຢູ່ບໍ່ໃກ້ບໍ່ໄກກັບວັດແສນສຸຂາລາມ, ແລ້ວກໍເປັນສະຖານທີ່ໜຶ່ງທີ່ວ່າເປັນເຂດເມືອງເກົ່າ, ແລ້ວກໍວັດນີ້ກໍເປັນວັດເກົ່າວັດແກ່ແຫ່ງໜຶ່ງທີ່ຫຼວງພະບາງ. ຫຼາຍຄົນຖ້າຜູ້ໃດເຄີຍໄປກິນຕຳຫຼວງພະບາງ, ວັດໜອງຈະຢູ່ກົງກັນຂ້າມກັບຕຳຫຼວງພະບາງທີ່ຫຼາຍໆຄົນອາດຈະເຄີຍໄປກິນເນາະ ຫຼືວ່າເຄີຍໄປແວະໄປຊົມວັດນີ້ເນາະ, ຊຶ່ງວ່າມີລວດລາຍສິລະປະດັ້ງເດີມ ປະດັບປະດາງົດງາມອີ່ຫຼີ. ໃນວັດກໍສະຫງົບງຽບສະອາດງາມຕາ, ສີສັນລວດລາຍປະສົມປະສານກັບຕົ້ນໄມ້ໃບຫຍ້າ ຖືວ່າເຂົ້າກັນດີເນາະ, ຕັດກັນດີ, ຖືວ່າສີຂາວ ແລ້ວກໍຕັດກັບສີທີ່ວ່າເພິ່ນໄດ້ມີການປະດັບປະດາ, ຊຶ່ງວ່າເປັນວັດໜຶ່ງທີ່ວ່າງາມຫຼາຍ. ອາດຈະບໍ່ໄດ້ຢູ່ໃນແມັບໃນການທ່ອງທ່ຽວ ຫຼືວ່າອາດຈະບໍ່ຢູ່ໃນແຜນການທ່ອງທ່ຽວ, ແຕ່ວ່າຫຼາຍໆຄົນອາດຈະບໍ່ເຄີຍເຂົ້າມາເນາະ. ອັນນີ້ກໍເປັນວັດໜອງສີຄົນເມືອງ, ຊຶ່ງວ່າມີຫຼັກເມືອງຢູ່ນີ້ເນາະ, ຊຶ່ງວ່າເປັນວັດໜຶ່ງທີ່ວ່າສຳຄັນ ແລະ ມີຮ່ອງຮອຍປະຫວັດສາດຫຼາຍຢ່າງ, ແຕ່ວ່າຂ້າພະເຈົ້າກໍບໍ່ຮູ້ວ່າມີອັນໃດແດ່ເນາະ, ແຕ່ກໍໄປເບິ່ງຄວາມງາມຂອງວັດກໍແລ້ວກັນ. ຮູບແບບສິລະປະວັດທະນະທຳທີ່ວ່າເບິ່ງສະອາດສະອ້າງ ງາມຕາ ສິລະປະອອກໄປທາງລ້ານນາໜ້ອຍໜຶ່ງ. ແຕ່ວ່າສະໄໝກ່ອນລ້ານນາກັບລ້ານຊ້າງເພິ່ນກໍເປັນເຮືອນພໍ່ດອງແມ່ດອງກັນເນາະ, ສະນັ້ນສິລະປະວັດທະນະທຳກໍຄ້າຍໆຄືກັນໜ້ອຍໜຶ່ງ. ນີ້ຫໍລະຄັງ. ສະອາດງາມຕາດີເວີຍ. ຂາຍສັງ? ອີຫຍັງບໍ່? ສັງຂະຍາບໍ່? ສັງຂະຍາ. ສັງຂະຍາໃສ່ໄຂ່. ເອົາຊອຍດູເດີ ມັນຫວານ. ຊອຍຫວີ 20000 20000 ກ້ວຍຫວີ 20000 ຫວາ? ເພາະວ່າເຮົາຍ່າງເລາະແຖວນີ້ຫັ້ນນະ ກໍ ໄປຍ່າງຊົມບັນຍາກາດວັດ ແລ້ວກໍຊົມໂຕເມືອງເກົ່າເປັນທີ່ຮຽບຮ້ອຍແລ້ວເນາະ. ຫຼັງຈາກນັ້ນກໍຈະມານັ່ງດື່ມກາເຟຢູ່ນີ້ແຫຼະ, ນັ່ງດື່ມກາເຟຢູ່ຮ້ານດາດາກາເຟ ຊຶ່ງວ່າເປັນຮ້ານໜຶ່ງບັນຍາກາດດີຫຼາຍ ຢູ່ຕິດກັບແຄມຂອງ ທິວທັດທຳມະຊາດງາມຫຼາຍ. ຈາກນັ້ນກໍໄດ້ມາຂີ່ລົດຖີບຕໍ່ພີ່ນ້ອງເອີຍ. ເສັ້ນກາງ ເສັ້ນກາງເພິ່ນໃຫ້ໄປ. ອໍ ເພິ່ນປິດບໍ່? ແມ່ນ ພາໄປແຄມຂອງ ລົງແຄມທາງ ແລ້ວກໍມານີ້ ແລ້ວກໍຈຸດເກົ່າເນາະ. ໂອເຄ ໄດ້ ໄດ້. ຖືວ່າເປັນບໍລິການໃໝ່ ເພິ່ນຫາກໍເປີດໄດ້ປະມານ 4-5 ເດືອນນີ້ແຫຼະ. ຖ້າຜູ້ໃດມາຫຼວງພະບາງນີ້ ຂີ້ຄ້ານຍ່າງ ຂີ້ຄ້ານຂີ່ລົດຈັກ ກໍຖືວ່າມາໃຊ້ບໍລິການເພິ່ນກໍດີເນາະ. ເພິ່ນມີທຸກມື້ແມ່ນບໍ່? ແມ່ນ. ຂີ່ລົດຮອບເມືອງ. ເປີດ 7 ໂມງເຊົ້າຫາ 5 ໂມງແລງ. 7 ໂມງເຊົ້າຫາ 5 ໂມງແລງ. ຂີ່ໄປໄກສຸດຮອດໃສໄດ້ນີ້? ອໍ ຂຶ້ນກັບມໍເຕີມັນ. ຮະ? ເວລາ ແຕ່ເພິ່ນບໍ່ໃຫ້ອອກຈາກຕົວເມືອງເກົ່ານີ້. ອອກໄປມັນຈະມີລົດຫຼາຍ. ແຕ່ວ່າຢູ່ໃນບໍລິເວນໂຕອັນ ເກົ່າ ບໍລິເວນແຄມຂອງແຄມຄານ ແຄມຂອງແຄມຄານນີ້ເນາະ. ສາມເສັ້ນແມ່ນ. ອອກໄປນອກເພິ່ນບໍ່ໃຫ້ອອກເດ້ ລົດແບບນີ້ແມ່ນນະ. ແມ່ນໆ ຖືວ່າຖີບກັບຜູ້ຖີບກໍບໍ່ໄຫວເລີຍເນາະ. ມີລົດຫຼາຍ. ແຖວເກຍນີ້ບໍ່ຄ່ອຍມີລົດນະ. ສະບາຍ ໂອເຄ. ຄັນອອກໄປແຖວນອກນີ້ລົດຫຼາຍເດ້. ເຈົ້າຢູ່ນີ້ຈັກປີລະ? ເລີ່ມຕັ້ງແຕ່ເລີ່ມບໍ່? ຂ້ອຍກໍ ພໍດີເຂົາເປີດແລ້ວ ຂ້ອຍກໍມາເຮັດໄດ້ 3 ເດືອນ. ເປີດແລ້ວກໍມາສະໝັກ ແລ້ວກໍມາເຮັດ. ອ້າຍເປັນຄົນວຽງຫວາ? ຄວາມຈິງຄົນຫຼວງພະບາງ ແຕ່ວ່າໄປຢູ່ວຽງ. ຢູ່ວຽງຈັກປີລະ? ໂອ້ ຕັ້ງແຕ່ປີ 94 1994. ຢູ່ແຕ່ນ້ອຍເນາະ. ບໍ່ ກໍແຕ່ກີ້ກໍບວດເປັນຈົວຢູ່ແຖວນີ້ແຫຼະ ແລ້ວກໍໄປຮຽນ ແລ້ວກໍຢູ່ພຸ້ນເລີຍ ກໍເຮັດວຽກຢູ່ພຸ້ນເລີຍ. ແຕ່ວ່າມື້ນີ້ມາວຽກ ມາວຽກກໍເລີຍວ່າ ເຮົາກໍບໍ່ໄດ້ ບໍ່ຄ່ອຍມີເວລາມາຍ່າງເລາະຍ່າງຈັກເທື່ອ ກໍມື້ນີ້ຖືໂອກາດເບິ່ງຫຼວງພະບາງ ມາໃຊ້ບໍລິການຕົວນີ້ລອງເບິ່ງ. ເຈົ້າໄທຫຼວງພະບາງຕິ? ບໍ່ ຄົນອຸດົມໄຊ. ໂອ້ ອຸດົມໄຊ. ເອົາ ລະມາຢູ່ ເອົາເມຍຢູ່ພີ້ຫວາ? ບໍ່ ມາຊອກເຮັດວຽກຢູ່ພີ້ ເພິ່ນກໍມາຢູ່ພີ້ເລີຍ. ແມ່ນບໍ່? ແມ່ນ. ເພາະວ່າຢູ່ອຸດົມໄຊບໍ່ຄ່ອຍມີວຽກໃຫ້ເຮັດເດ້. ຢູ່ແຖວໃດຫັ້ນ? ຢູ່ອຸດົມໄຊຫວາ? ຂ້ອຍຢູ່ອຸດົມໄຊຫວາ? ຢູ່ແຖວເມືອງຮຸນ. ອໍ ເມືອງຮຸນບໍ່? ແມ່ນ ຕິດກັບເມືອງໄຊນີ້. ກຳລັງວ່າຊິໄປເມືອງແບງນີ້ເດ້. ເມືອງແບງກັບເມືອງຮຸນມັນຊິຕິດກັນບໍ່? ບໍ່ເຄີຍໄປເມືອງແບງ ໄປຢູ່. ອໍ ເພິ່ນຂີ່ປະມານ 30 ນາທີ ກໍຄຸ້ມຢູ່ສຳລັບຂີ່ນຳກັນ ມານຳກັນຫຼາຍໆຄົນເນາະ ກໍມ່ວນຢູ່ເດ້ເນາະ. ມານຳກັນຫຼາຍຄົນເປັນຂະບວນມ່ວນ ຂີ່ເປັນສາຍແຕ່ ເພິ່ນໃຫ້ບັນຈຸຄັນລະຄົນບໍ່? ອັນໃດຫວາ? ຄັນລະ. ເພາະອ້າຍກໍຢູ່ບ້ານນອກບ້ານນາຄືກັນ ໄຖລຳບາກຄວາມຈິງຫັ້ນນະ. ສາມລໍ້ພາທ່ຽວ. ຫຼວງພະບາງເປັນອີກເມືອງໜຶ່ງທີ່ວ່າຜູ້ໃດມັກຕ້ອງການໄປພັກຜ່ອນ ໄປໃຊ້ຊີວິດແບບສະໂລໄລຟ໌ ແບບບໍ່ຮີບບໍ່ຟ້າວເນາະ ໄປນອນກິນລົມຊົມວິວ ເບິ່ງບັນຍາກາດທຳມະຊາດ ຫຼືວ່າກິ່ນອາຍຂອງບ້ານເຮືອນຊານບ້ານຊ່ອງສະໄຕໂຄໂລນຽວດັ້ງເດີມ ທີ່ວ່າຫຼວງພະບາງເປັນແຫ່ງໜຶ່ງທີ່ເໝາະແກ່ການພັກຜ່ອນຂອງຫຼາຍໆຄົນ ຫຼັງຈາກວຽກງານ ຫຼືຈະໄປນັ່ງຊິວໆ ກິນລົມຊົມວິວ ດື່ມກາເຟນ້ຳຊາຢູ່ຕາມຮ້ານ ໂດຍສະເພາະຖະໜົນໃຈກາງ. ຖະໜົນນີ້ເພິ່ນຈະເປັນຖະໜົນຕະຫຼາດແລງເນາະ ກໍຖືວ່າເປັນຖະໜົນຫຼັກຂອງຫຼວງພະບາງ. ດຽວພົບກັນໃໝ່ໃນຄລິບຕໍ່ໄປ. ຂໍຂອບໃຈທີ່ໄດ້ມາເບິ່ງມາຊົມ. ພູເຂົາທັກທາຍໃນຍາມເຊົ້າ ສາຍນ້ຳຮ້ອງເພງເບົາໆ ທຸກເສັ້ນທາງທີ່ທອດຍາວ ທຳໃຫ້ຫົວໃຈໄດ້ຮຽນຮູ້ ບາງທີຄວາມສຸກຂອງການເດີນທາງ ອາດໄມ່ໄດ້ຢູ່ທີ່ປາຍທາງ ແຕ່ຢູ່ໃນທຸກຊ່ວງເວລາທີ່ເຮົາໄດ້ໃຊ້ຊີວິດ. ຄວາມສຸກຂອງການເດີນທາງ ໄມ່ໃຊ່ແຄ່ວັນທີ່ເຮົາໄປເຖິງ ແຕ່ຄືເລື່ອງລາວລະຫວ່າງທາງທີ່ຄ່ອຍໆປ່ຽນຫົວໃຈຂອງເຮົາ. ຜູ້ຄົນທີ່ໄດ້ພົບເຈີ ກາຍເປັນຄວາມຊົງຈຳທີ່ງົດງາມ ທຳມະຊາດທີ່ໂອບກອດເຮົາ ທຳໃຫ້ໂລກໃບນີ້ຊ່າງສວຍງາມ. ຮອຍຍິ້ມຈາກຄົນແປກໜ້າ ເດັກນ້ອຍທີ່ໂບກມືທັກທາຍ ກາແຟແກ້ວເລັກໃນຮ້ານລິມທາງ ກັບມີຄວາມໝາຍມາກມາຍ ປ່າໄມ້ກະ